ଆପଣଙ୍କର ବ୍ୟାଙ୍କ ପାସବୁକ୍ ଯଦି ଭୁଲ ରହୁଛେ, ଆପଣଙ୍କର ବ୍ୟାଙ୍କ ପାସବୁକ୍ ଲାଗି ଯଦି ସୁଭଦ୍ରା ଯୋଜନାର ପଇସା ଖାତାକେ ପହଞ୍ଚି ନାଇଁ ପାରୁଛେ, ଆପଣମାନେ ସେ ସୁଭଦ୍ରା ଯୋଜନାରେ ଯେନ୍ ଖାତା ଦେଇଛନ୍, ସେ ଖାତାକେ ଆପଣମାନେ ଚେଞ୍ଜ କେନ୍ତା କରିପାରବେ, ସୁଭଦ୍ରା ଯୋଜନାରେ ଅନ୍ୟ ଖାତା ଆପଣମାନେ କେନ୍ତା କରି ଏଡ୍ କରିପାରବେ, ଅନ୍ୟ ଖାତା ଆପଣମାନେ କେନ୍ତା କରି ବଦଲେଇ ପାରବେ, ଆସୁନ୍ ମୁଇଁ ଆପଣମାନକେ ବତେଇ ଦଉଛେଁ। ଆପଣମାନେ ବି ଯଦି ସୁଭଦ୍ରା ଯୋଜନାରେ ଅଲଗା ଖାତା ଜୁଡ଼ବା ଲାଗି ଚାହୁଁଛନ୍, ଅଲଗା ବ୍ୟାଙ୍କ ପାସବୁକ୍ ଦେବା ଲାଗି ଚାହୁଁଛନ୍ ବଏଲେ ଆପଣମାନେ ମାତ୍ର 2 ମିନିଟ୍ରେ ଚେଞ୍ଜ କରିପାରବେ, ବଦଲେଇ ପାରବେ। ଯେନ୍ଟା କି ସୁଭଦ୍ରା ଯୋଜନାରେ ବହୁତ ଲୋକର୍ ପଇସା ଆସବାରେ ସମସ୍ୟା ହେଉଛେ ପାସବୁକ୍କେ ନେଇକରି। ତ କେନ୍ସି ପାସବୁକ୍ରେ DBT ନାଇନ, କେନ୍ସି ପାସବୁକ୍ରେ KYC complete ନାଇନ, NPCI clear ନାଇନ, ସେଥିଲାଗି ବି ବହୁତ ଲୋକର୍ ସୁଭଦ୍ରା ଯୋଜନାର ପଇସାଟା ଅଟକି ଯାଉଛେ, ଖାତାକେ ପଇସାଟା ଆସି ନି ପାରବାର୍। ତ ସେଥିଲାଗି ଆପଣମାନେ ଯଦି ଚାହିଁବେ, ଯେନ୍ ବ୍ୟାଙ୍କରେ ଆପଣଙ୍କର ସୁଭଦ୍ରା ଯୋଜନାର ପଇସା ଆନବାର୍ ଲାଗି ଚାହିଁବେ, ସେ ବ୍ୟାଙ୍କରେ ଆପଣମାନେ ଆନିପାରବେ। ଆପଣମାନେ ଯେନ୍ ଖାତା ଦେଇଥିଲେ ବି ଆପଣମାନେ ସୁଭଦ୍ରା ଯୋଜନାରେ ଖାତାଟା ଚେଞ୍ଜ କରିପାରବେ। ତ କେନ୍ତା ହିସାବେ ଚେଞ୍ଜ କରବେ, ଆସୁନ୍ ମୁଇଁ ଆପଣମାନକେ ବତେଇ ଦଉଛେଁ। ଆପଣମାନେ କେନ୍ସି ବ୍ୟାଙ୍କକେ ଯିବାକେ ନାଇଁ ପଡ଼େ, କେନ୍ସି ଜାଗାକେ ଯିବାକେ ନାଇଁ ପଡ଼େ, ଘରେ ବସିକରି ମାତ୍ର 2 ମିନିଟ୍ରେ ଆପଣମାନେ ସୁଭଦ୍ରା ଯୋଜନାର ଖାତାଟା ଚେଞ୍ଜ କରି କରି ଆପଣମାନେ ଅନ୍ୟ ଖାତା ଦେଇପାରବେ। ଆପଣମାନେ ଜାନିଛନ୍, DBT ନାଇଁ ଥିଲେ ସୁଭଦ୍ରା ଯୋଜନାର ପଇସା ଖାତାକେ ନାଇଁ ପହଞ୍ଚିବାର୍। DBT ଥିଲା ସାଙ୍ଗେ ସାଙ୍ଗେ KYC ଯଦି କ୍ଲିୟର ନାଇଁ ଥିବା ବେଲେ ସୁଭଦ୍ରା ଯୋଜନାର ପଇସା ଖାତାକେ ନାଇଁ ପହଞ୍ଚିବାର୍। ତ ସେଥିଲାଗି ଆପଣମାନେ ବ୍ୟାଙ୍କ ପାସବୁକ୍ ଅଲଗାଟା କେନ୍ତା କରି ଦେଇପାରବେ, ଯେନ୍ ଖାତା କି ଆପଣଙ୍କର KYC clear ରହୁଛେ, ଯେନ୍ ଖାତାରେ ଆପଣଙ୍କର ଫଟାଫଟ ପଇସାଟା ଆସୁଛେ ଯାଉଛେ, ସେ ଖାତା ଆପଣମାନେ କେନ୍ତା କରି ଏଡ୍ କରିପାରବେ, ଆସୁନ୍ ମୁଇଁ ଆପଣମାନକେ ବତେଇ ଦଉଛେଁ। ଦେଖୁନ୍, ସେଥିଲାଗି ପହେଲା ଆପଣମାନେ ମୋବାଇଲକେ ଯିବେ। ମୋବାଇଲ ଗଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ସର୍ଚ୍ଚ ବକ୍ସରେ ଆପଣମାନେ ଲେଖିଦେବେ NPCI। NPCI ଲେଖିକରି ଆପଣମାନେ ସର୍ଚ୍ଚ କରବେ। NPCI ଲେଖିକରି ସର୍ଚ୍ଚ ଯେତେବେଲେ କରବେ, ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲବା। ଇ ଭଳିଆ ଇଣ୍ଟରଫେସ୍ ଖୁଲିଗଲା ପରେ ପହେଲା ଇଣ୍ଟରଫେସ୍ ଯେନ୍ ରହୁଛେ, ଆପଣମାନେ ପହେଲା ଇଣ୍ଟରଫେସ୍ନ କ୍ଲିକ୍ କରବେ। ପହେଲା ଇଣ୍ଟରଫେସ୍ନ ଯେତେବେଲେ କ୍ଲିକ୍ କରବେ, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଆସବା। ତାରପରେ ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର କଞ୍ଜୁମର ବୋଲିକରି ଲେଖା ହେଇଛେ, ଆପଣମାନେ କଞ୍ଜୁମର ଉପରେ କ୍ଲିକ୍ କରିଦେବେ। କଞ୍ଜୁମର ଉପରେ ଯେତେବେଲେ କ୍ଲିକ୍ କରବେ, ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲବା। ଇନ ଯେନ୍ଟା କି ଲେଖା ହେଇଛେ, ଦେଖୁନ୍, ଭାରତ ଆଧାର ସିଡ଼ିଂ ଏନାବଲ୍ ବେସ୍। ଆପଣମାନେ ଭାରତ ଆଧାର ସିଡ଼ିଂ ଏନାବଲ୍ ବେସ୍ ଉପରେ କ୍ଲିକ୍ କରବେ। ଭାରତ ଆଧାର ସିଡ଼ିଂ ଏନାବଲ୍ ବେସ୍ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରବେ, ଦେଖୁନ୍, ଆପଣଙ୍କର ଆଉ ଗୁଟେ ଇଣ୍ଟରଫେସ୍ ଖୁଲି ଯାଉଛେ। ଇ ଭଳିଆ ଆପଣଙ୍କର ଇଣ୍ଟରଫେସ୍ଟା ଖୁଲବା। ଦେଖୁନ୍, ଇନ ଯେନ୍ଟା କି ଆପଣଙ୍କୁ ଲେଖା ଆସବା ପାଞ୍ଚଟା ଅପସନ୍। ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲବା। ଇନ ଯେନ୍ଟା କି ଆପଣଙ୍କର ଆସିଯିବା ଇ ଭଳିଆ ଅପସନ୍। ଇନ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇନ ଆପଣଙ୍କର ଗୁଟେ ଅପସନ୍ ଆସବା। ଦେଖୁନ୍, ଯେନ୍ଟା କି ପହେଲା ଅପସନ୍ ଅଛେ ଆଧାର ସିଡ଼ିଂ ଡିସିଡ଼ିଂ। ଆଧାର ସିଡ଼ିଂ ଡିସିଡ଼ିଂ ଉପରେ ଆପଣମାନେ କ୍ଲିକ୍ କରବେ। ଆଧାର ସିଡ଼ିଂ ଡିସିଡ଼ିଂ ଉପରେ ଯେତେବେଲେ କ୍ଲିକ୍ କରୁଛନ୍, ଦେଖୁନ୍, ଆପଣଙ୍କର ଏଇ ଭଳିଆ ଇଣ୍ଟରଫେସ୍ ଆସବା। ଇନ ଯେନ୍ଟା କି ଦେଖୁନ୍, ପହେଲା ଆପଣମାନେ ଆପଣଙ୍କର ଆଧାର ନମ୍ବର ଦେଇଦେବେ, ଏଣ୍ଟର ଆଧାର ଯେନ୍ ଲେଖା ହେଇଛେ। ତାରପରେ ରିକ୍ୱେଷ୍ଟ ଫର୍ ଆଧାର ଲେଖା ହେଇଛେ। ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର ରହୁଛେ, ଇନ ଦୁଇଟା ଅପସନ୍, ଗୁଟେ ହେଉଛେ ଆପଣଙ୍କର ଦେଖୁନ୍ ସିଡ଼ିଂ ଆଉ ଗୁଟେ ହେଉଛେ ଡିସିଡ଼ିଂ। ଆପଣମାନେ ଯଦି ଆପଣଙ୍କର ଖାତାରୁ DBTକେ କାଟବା ଲାଗି ଚାହୁଁଛନ୍, DBT ହଟାବା ଲାଗି ଚାହୁଁଛନ୍ ବଏଲେ ଆପଣମାନେ ଡିସିଡ଼ିଂ ଉପରେ କ୍ଲିକ୍ କରବେ। ଆର୍ ଯଦି ଆପଣମାନେ ନୂଆ ଖାତାରେ DBT କରବା ଲାଗି ଚାହୁଁଛନ୍ ବେଲେ ଆପଣମାନେ ସିଡ଼ିଂ ଉପରେ କ୍ଲିକ୍ କରବେ। ଦେଖୁନ୍, ଆପଣମାନେ ନାଇଁ ବି ବୁଝିପାରିଥିବେ। ମନେ କରୁନ୍, ଆପଣଙ୍କର ପାଖେ ଦୁଇଟା ପାସବୁକ୍ ଅଛେ, ଗୁଟେ ହେଉଛେ SBI, okay, ଗୁଟେ ହେଉଛେ SBI, ଆଉ ଗୁଟେ ରହୁଛେ ଆପଣଙ୍କର ପାଖେ ଅନ୍ୟ ବ୍ୟାଙ୍କ, ଯେକୌଣସି ବ୍ୟାଙ୍କ ବି ହେଉ, BOI। ଇଟା ମୁଇଁ ଆପଣଙ୍କୁ ଏକ୍ଜାମ୍ପଲ୍ ବତେଇ ଦଉଛେଁ, BOI। ମନେ କରୁନ୍, ଆପଣଙ୍କର ଦୁଇଟା ପାସବୁକ୍ ରହେଲା, ତ ଆପଣମାନେ SBIରୁ ଆନବାର ଅଛେ BOIକେ। କେନିକି? ଏବେ ମନେ କରୁନ୍, ଆପଣଙ୍କର ପାଖେ SBIରେ DBT ଚାଲୁଛେ, ଠିକ୍ ଅଛେ, DBT ଚାଲୁଛେ। ଆଉ SBIରେ ଆପଣଙ୍କର ଯଦି ବି ପଇସା ଆସବାରେ ସମସ୍ୟା ହେଉଛେ, ପଇସାଟା ଯଦି ଆସି ନି ପାରବାର୍, ଖାତା ଯଦି ଆପଣଙ୍କର କ୍ଲିୟର ଭାବେ ନାଇଁ ଚାଲବାର୍, ଆପଣ ଯଦି DBTଟାକେ BOIରେ ଯଦି ଚେଞ୍ଜ କରବା ଲାଗି ଚାହୁଁଛନ୍ ବେଲେ ଆପଣମାନେ ଇନ ଯେନ୍ ଲେଖା ହେଇଛେ, ଦେଖୁନ୍, ଗୁଟେ ବ୍ୟାଙ୍କରୁ, ଏବେ ଯେନ୍ ବ୍ୟାଙ୍କରେ ଆପଣଙ୍କର ଖାତାରେ DBT ଅଛେ, ସେ ବ୍ୟାଙ୍କରୁ ଅନ୍ୟ ବ୍ୟାଙ୍କକେ ଯଦି ଆପଣମାନେ DBT change କରିଦେବେ ବଏଲେ ଆପଣଙ୍କର ଖାତାଟା ଚେଞ୍ଜ ହେଇଯିବା। କାଏଁ ଯେ DBT ଯେନ୍ ଖାତାରେ ରହୁଛେ, ସେ ଖାତାରେ ସୁଭଦ୍ରା ଯୋଜନାର ପଇସା ଆସୁଛେ। ତ ସେଥିର୍ଲାଗି ଯଦି ବି ଆପଣମାନେ DBTଟା ଚେଞ୍ଜ କରବା ଲାଗି ଚାହୁଁଛନ୍ କିମ୍ବା ଖାତା ଚେଞ୍ଜ କରବା ଲାଗି ଚାହୁଁଛନ୍ କିମ୍ବା ଆପଣଙ୍କର ଯେନ୍ ଖାତାରେ ପଇସା ଆସୁଛେ, ସେ ଖାତାରେ ଯଦି ଆପଣଙ୍କର ପଇସା ୱିଡ୍ର କରବା ଲାଗି ବି ଆପଣଙ୍କୁ ଯଦି ସମସ୍ୟା ହେଉଛେ, ଅସୁବିଧା ହେଉଛେ, ଆପଣଙ୍କର ସୁବିଧା ଖାତାରେ ଯଦି ଆନବା ଲାଗି ଚାହୁଁଛନ୍ ବଏଲେ ବି ସମାନ। ସମାନ କଥା। ଆପଣମାନେ ଇନ ଯେନ୍ଟା କି ସିଡ଼ିଂ ଉପରେ କ୍ଲିକ୍ କରବେ। କେନ କ୍ଲିକ୍ କରବେ? ଦେଖୁନ୍, ସିଡ଼ିଂ। ଆଧାର ନମ୍ବର ଦେଲେ, ଆଧାର ନମ୍ବର ଦେଇ ସାରଲା ପରେ ସିଡ଼ିଂ ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ଯିବେ, ଇନ ସିଲେକ୍ଟ your bank ଲେଖା ହେଇଛେ। ଆପଣମାନେ କେନ୍ ବ୍ୟାଙ୍କରେ ଆପଣଙ୍କର କରବା ଲାଗି ଚାହୁଁଛନ୍, DBT ବଦଲାବା ଲାଗି ଚାହୁଁଛନ୍। ମନେ କରୁନ୍ ଆପଣଙ୍କର SBI ରେ ଅଛେ ବେଲେ ଆପଣ ଇ ଭିତରୁ ଅପସନ୍ ମାନେ ଅଛେ, ବ୍ୟାଙ୍କ ମାନେ ସବୁ ଅଛେ, କେନ୍ ବ୍ୟାଙ୍କରେ ଆପଣ ଆପଣଙ୍କର DBT ଟା ଚେଞ୍ଜ କରବା ଲାଗି ଚାହୁଁଛନ୍। ଠିକ୍ ଅଛେ, ଯେନ୍ ବ୍ୟାଙ୍କ ଆପଣମାନେ ସୁଭଦ୍ରା ଯୋଜନାରେ ଦେବା ଲାଗି ଚାହୁଁଛନ୍, ସେ ବ୍ୟାଙ୍କରେ ଆପଣଙ୍କର DBT ଯଦି ରଖିଦେବେ ବେଲେ ସେ ବ୍ୟାଙ୍କରେ ଆପଣଙ୍କର ଆକ୍ଟିଭ୍ ହେଇଯିବା। ଚାଲୁନ୍, ମନେ କରୁନ୍, ଦେଖୁନ୍, ମୁଇଁ ବଦଲାବାର ଅଛେ ବ୍ୟାଙ୍କ ଅଫ୍ ଇଣ୍ଡିଆ, ଠିକ୍ ଅଛେ। ଇନ ସେ ବ୍ୟାଙ୍କ ଦେଇଦେବେ। ତାପରେ ଇନ ତିନିଟା ଅପସନ୍ ଆସବା। ସିଡ଼ିଂ ଟାଇପ୍ ବୋଇଲେ ସିଡ଼ିଂ ଟାଇପ୍ ଗୁଟେ ହଉଛେ ପହଲାଟା ଫ୍ରେଶ୍ ସିଡ଼ିଂ, ଆଉ ଗୁଟେ ହଉଛେ movement same bank with another account। ଇଟା ହଉଛେ ଆପଣଙ୍କର ଗୁଟେ ବ୍ୟାଙ୍କ ଥିବା, କିନ୍ତୁ ଦୁଇଟା ତିନିଟା ଆପଣଙ୍କର ଆକାଉଣ୍ଟ ଥିବା, ସେମାନଙ୍କର ଲାଗି। ତାପରେ movement from one bank to other bank, ଇଟା 3 ନମ୍ବରରେ ରହୁଛେ, ଗୁଟେ ବ୍ୟାଙ୍କରୁ ଆର୍ ଗୁଟେ ବ୍ୟାଙ୍କକେ DBT transfer କରବା ଲାଗି। ସେଥିଲାଗି ଆପଣମାନେ 3 ନମ୍ବର ଉପରେ ଟଚ୍ କରବେ। 3 ନମ୍ବର ଉପରେ ଟଚ୍ କଲା ପରେ ଇନ ଆପଣମାନେ ଆପଣଙ୍କର ଆକାଉଣ୍ଟ ନମ୍ବର ଦେବେ। ଯେନ୍ ନୂଆ ବ୍ୟାଙ୍କ ଆପଣମାନେ ଏଡ୍ କରବା ଲାଗି ଚାହୁଁଛନ୍, ଯେନ୍ ବ୍ୟାଙ୍କ ଏଡ୍ କରବା ଲାଗି ଚାହୁଁଛନ୍ ଏବେ ବର୍ତ୍ତମାନରେ, ଆପଣମାନେ ସେ ବ୍ୟାଙ୍କର ଆକାଉଣ୍ଟ ନମ୍ବର ଇନ ଦେବେ। ତାପରେ ତଲକେ ଯିବେ, ଆର୍ ଥରେ ଦେବେ, କନଫର୍ମ ଆକାଉଣ୍ଟ ନମ୍ବର କରବେ, ଦୁଇ ଥର ଆକାଉଣ୍ଟ ନମ୍ବର ଦେଇଦେବେ। ତାପରେ ଇନ ଟିକ୍ ମାର୍କ ଲଗାବେ। ଟିକ୍ ମାର୍କ ଲଗାଲା ପରେ ଟିକ୍ ମାର୍କ ଦେଇଦେବେ। ଦେଖୁନ୍, ଇନ ଇ ଭଳିଆ ଟିକ୍ ମାର୍କ ଦେବେ। ଟିକ୍ ମାର୍କ ଦେଇ ସାରଲା ପରେ ଇ କ୍ୟାପଚା କୋଡ଼ଟା ଯେନ୍ ଅଛେ, ଇ କ୍ୟାପଚା କୋଡ଼କେ ଆପଣମାନେ ଇ ଜାଗାରେ ଫିଲ୍ ଅପ୍ କରିଦେବେ। ଦେଖୁନ୍, ଇ କ୍ୟାପଚା କୋଡ଼କେ ଇ ଜାଗାରେ ଆପଣମାନେ ଫିଲ୍ ଅପ୍ କରିଦେବେ। କ୍ୟାପଚା କୋଡ଼ଟା ଦେଇ ସାରଲା ପରେ ସବମିଟ୍ ଉପରେ ଆପଣମାନେ କ୍ଲିକ୍ କରବେ। ଠିକ୍ ଅଛେ, ସବମିଟ୍ ଉପରେ ଆପଣମାନେ କ୍ଲିକ୍ କରବେ। ସବମିଟ୍ ଉପରେ ଯେତେବେଳେ କ୍ଲିକ୍ କରିଦଉଛନ୍, ଆପଣଙ୍କର ଯେନ୍ ମୋବାଇଲ ନମ୍ବରଟା ଅଛେ, ଆପଣଙ୍କର ପାସବୁକ୍ରେ ଲିଙ୍କ୍ ଯେନ୍ ଅଛେ ଆପଣଙ୍କର ଆଧାର କାର୍ଡ଼ରେ, ସେ ଆଧାର କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଅଛେ, ସେ ମୋବାଇଲ ନମ୍ବରକେ ଗୁଟେ OTP ଯିବା। ହେଲା, OTP ଯିବା। OTPଟା ଯିବା ଯେତେବେଲେ ଇନ ଆପଣଙ୍କର ଅଟୋମେଟିକ୍ ଲେଖବା, OTP ମାଗବା। OTP ଇଟା କୌଣସି ଫେକ୍ ନ୍ୟୁଜ୍ ନାଇଁ ସେ କି କୌଣସି ଠକା ଭଣ୍ଡାରା ନାଇଁ ସେ, ଯେନ୍ଟା କି ମୁଇଁ ନିଜେ ହିଁ ୟୁଜ୍ କରସି। ବାକି ଏବେ ଯେନ୍ଟା କି ମୁଇଁ ଆପଣମାନଙ୍କୁ ପୁରା ଲାଷ୍ଟ ତକ୍ କାଏଁ ଯେ ଆକାଉଣ୍ଟ ନମ୍ବର ଦେଇକରି ଦେଖେଇ ନି ପାରବାର୍। ଆକ୍ଚୁଆଲି ମୋର୍ ପାଖେ ଏବେ ଆକାଉଣ୍ଟ ନମ୍ବର ଚେଞ୍ଜ କରବାର୍ ଲାଗି ହେନ୍ତା ଖାତା ନାଇନ, ଯେନ୍ଟା କି ମୁଇଁ ଆଗରୁ ଚେଞ୍ଜ କରି ସାରିଛେଁ ଆଉ ନିଜେ ବି ୟୁଜ୍ କରି ସାରିଛେଁ ବୋଲି ମୁଇଁ ଆପଣମାନକେ ବତଉଛେଁ। ଦେଖୁନ୍, କୌଣସି ଭୁଲ୍ ନାଇଁ ହୁଏ, ଆପଣମାନେ ଠିକ୍ କରି କରବେ। ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ଯେନ୍ତା ବତେଇ ଦେଇଛେଁ, ଇଟା ସରିଗଲା, କିଛି ନାଇନ। ଆପଣ ଖାଲି OTP ଦେବାର ଅଛେ। OTP ଦେଇକରି ଆପଣମାନେ ସବମିଟ୍ କରିଦେଲେ ଆପଣଙ୍କର ଗୁଟେ ବ୍ୟାଙ୍କରୁ ଆଉ ଗୁଟେ ବ୍ୟାଙ୍କକେ ଅଟୋମେଟିକ୍ ହେଇଯିବା, ଆପଣଙ୍କୁ ଗୁଟେ ମେସେଜଟା ଆସିଯିବା। ଠିକ୍ ଅଛେ, ଆପଣମାନେ ଇ ଭଳିଆ ଆପଣଙ୍କର ବ୍ୟାଙ୍କ ପାସବୁକ୍ରେ DBTଟା ଚେଞ୍ଜ କରିପାରବେ। ଯଦି ଆପଣଙ୍କର ସୁଭଦ୍ରା ଯୋଜନା ପଇସା ଆସବାରେ ସମସ୍ୟା ହେଉଛେ ଗୁଟେ ଖାତାରେ ବୋଇଲେ, ଆର୍ ଗୁଟେ ଖାତାରେ ବି ଆପଣମାନେ DBTଟା ଇ ଭଳିଆ ଚେଞ୍ଜ କରି କରି ଆପଣମାନେ DBT ମାଧ୍ୟମରେ ଯେକୌଣସି ପଇସାଟା ବି ପାଇପାରବେ।